ກາບສະຫວັດດີ FC ທຸກຜູ້ທຸກຄົນຄັບ. ມື້ນີ້ຫຼອດ FC ນະຄັບ ມີລາຍການບັ້ງໄຟວັນຈັນທີ 1 ມິຖຸນາຍົນ 2569 ລາຍການບັ້ງໄຟບ້ານສີສຸກ ຕຳບົນດຸກອຶ່ງ ອຳເພີໜອງຮີ ຈັງຫວັດຮ້ອຍເອັດນະຄັບ. ລາຍການບັ້ງໄຟມີດັ່ງຕໍ່ໄປນີ້ນະຄັບ. ບັ້ງທີໜຶ່ງນະຄັບ ໜຸ່ມ ກທມ ນະຄັບ ອາວທຽນນະຄັບ ຫຼືວ່າໜຸ່ມກຸງເທບນັ້ນເອງນະຄັບ. ວັນນີ້ທຳເວລາໄດ້ 400 ເລີຍນະຈ໊ະ ສະມາຊິກນະຄັບ. ມື້ອື່ນຖ້າໄດ້ອັດມາໄລ່ໆກັນ ກໍໜ້າຈະມອງເລກ 400 ນະຄັບ 500 ໄດ້ນະຄັບ. ມື້ນີ້ໄດ້ 500 ເລີຍນະຄັບ. ມື້ອື່ນລຸງຫຼອດກໍຕິກເປັນໝັດເດັດໃຫ້ພີ່ນ້ອງນະຄັບຜົມ. ບັ້ງທີສອງ ດິວເທວະດາ ລຸງຫຼອດກໍຍັງຕິກສີຂຽວໆໃຫ້ພີ່ນ້ອງໄດ້ຊື່ນໃຈເໝືອນເດີມນະຄັບ. ມື້ນີ້ສອງບັ້ງ ຈາວສອງບັ້ງ ມື້ອື່ນລຸງຫຼອດວ່າດິວເທວະດາໜ້າຈະຫວານນະຄັບ. ບັ້ງທີສາມ ຊັບສຸວັນນະຄັບ. ຊັບສຸວັນກໍຖືວ່າເປັນບັ້ງໄຟທີ່ລຸງຫຼອດມັກໃນດວງໃຈເລີຍທີດຽວນະຄັບ. ບັ້ງທີສີ່ ຄວາຍເຜືອກນະຄັບ. ບັ້ງທີຫ້າ ໝູເຜືອກ. ໝູເຜືອກທີ່ລຸງຫຼອດນຳໄປເຊຍບໍ່ຍັງແພ້ໃຜນະຄັບ. ແຕ່ລຳໂຕຊິເປັນຂອງໃຜນັ້ນໂປດຕິດຕາມນະຄັບ. ບັ້ງທີຫົກ ເທປາກ 99 ບວກ ນາຍົກບອຍ FC ນະຄັບຜົມ. ອັນນີ້ກໍເປັນຄວາມຊອບສ່ວນຕົວຂອງຫຼອດນະຄັບ ຕິກສີຂຽວໆໄວ້ນະຄັບ ໃຫ້ພີ່ນ້ອງນະຄັບ ພິຈາລະນາເອົານະຄັບ. ບັ້ງທີເຈັດນະຄັບ ສອ ໄພສານນະຄັບ. ລຸງຫຼອດກໍຍັງມັກ ສອ ໄພສານນີ້ວ່າ. ແປດ ກຸ້ງຈະເລີນຊັບນະຄັບ. ມື້ນີ້ຈາວເກືອບໄດ້ນະຄັບ ອອກລົມມາກໆເລີຍທີດຽວ ອົງສາແພ້ ແຕ່ເບົາໄດ້ຈາວເສີຍນະຄັບ. ມື້ອື່ນລຸງຫຼອດກະບໍ່ຍັງໄດ້ຕິກໃຫ້ ເພາະວ່າຢ້ານມັນອອກລົມໆຄືມື້ນີ້ນະຄັບຜົມ. ບັ້ງທີເກົ້າ ເທບສິລິນະຄັບ. ບັ້ງທີ 10 ມັງກອນທອງນະຄັບ. 11 ບຸນຊັບໝັ້ນຄົງນະຄັບ. 12 ນ້ອງສະມາຍ. 13 ນ້ອງປາຍຟ້ານະຄັບ. 14 ນ້ອງປັນປັນນະຄັບ. 15 ນ້ອງອາມສັ່ງລຸຍ ໂອ້ຍ ນະຄັບ ຂຽນໄປໄດ້ນະຄັບ. ບັ້ງທີ 16 ໜຸ່ມລາສີໜຶ່ງນະຄັບ. 17 ໜຸ່ມລາສີສອງນະຄັບ. 18 ສືບເອົາເອງນະຄັບ. 19 ສືບຈົນສຸດນະຄັບ. ຕຸລາການໂດຍບ່າວດອກຄູນ ຊຸດໃຫຍ່ໄຟກະພິບນະຄັບ. ງານປະເພນີຟຣີທຸກທີ່ຢືນນະຄັບ. ຢ້ຳນະຄັບ ຟຣີທຸກທີ່ຢືນນະຄັບຜົມ. ຜູ້ໃດໄປຂໍໃຫ້ໂຊກໃຫ້ໝານນະຄັບ. ສ່ວນຕິກສີຂຽວໆທີ່ຫຼອດບອກເບິ່ງຫັ້ນ ກໍເປັນຄວາມຊອບສ່ວນຕົວຂອງຫຼອດນະຄັບ. ບອກໄວ້ກ່ອນນະຄັບ ເປັນຄວາມຊອບສ່ວນຕົວຂອງຫຼອດແຕ່ພຽງຜູ້ດຽວ ບໍ່ໄດ້ກ່ຽວກັບຄ້າຍບັ້ງໄຟໃດໆທັງສິ້ນນະຄັບ. ບໍ່ໄດ້ຮູ້ຈັກກັນເປັນການສ່ວນໂຕນະຄັບ. ເຫັນດ້ວຍກໍຕາມ ເຫັນຕ່າງກໍສວນນະຄັບຜົມ. ຢ້ຳອີກທີໜຶ່ງ ລຸງຫຼອດມັກໜຸ່ມ ກທມ ອາວທຽນນະຄັບ ດິວເທວະດານະຄັບ ຊັບສຸວັນນະຄັບ ໝູເຜືອກນະຄັບ ເທບປາກ 99 ບວກ ນາຍົກບອຍ FC ນະຄັບ ແລ້ວກະ ສອ ໄພສານ ຈອມໜືດມະຫາການນະຄັບຜົມ. ງານປະເພນີ ຢ່າລືມໄປໃຫ້ກຳລັງແຮງໃຈກັນນະຄັບຜົມ. ສ່ວນລຸງຫຼອດ FC ໜ້າຈະເຂົ້າບ້ານຄຸ້ມ ເອົາລອດເຕີຣີໄປຂາຍບ້ານຄຸ້ມນະຄັບ ຫຼືຄັນໄປເຫັນໂພຢູ່ບ້ານສີສຸກນີ້ ກະຊ່ອຍອຸດໜູນລອດເຕີຣີລຸງຫຼອດນຳແດ່ເດີນະຄັບ ເພື່ອເປັນກຳລັງແຮງໃຈໃຫ້ລຸງຫຼອດທຳຄລິບຕໍ່ໄປນະຄັບ. ບໍ່ໄດ້ກ່ຽວລອດເຕີຣີເລີຍ. ຂອບຄຸນທີ່ຕິດຕາມ ແລະ ຊົມລຸງຫຼອດ FC ສະຫວັດດີຄັບ.